ຕື່ນມາເຊົ້ານີ້ ຕາເວດເພິ່ນກໍຂະຫຍັນຂະໜາດເລີຍ ທຳຄວາມສະອາດບໍລິເວນບ້ານ ແລ້ວເພິ່ນກໍມ້ຽນກອງຂີ້ເຖົ້າກອງບັກໃຫຍ່. ເພິ່ນບອກວ່າຂີ້ເຖົ້ານີ້ມີປະໂຫຍດໃດ໋ ເອົາໄປໃສ່ຕົ້ນໄມ້ນີ້ ຕົ້ນໄມ້ງາມໆ. ລາວກໍເລີຍຈັດການມ້ຽນກອງຂີ້ເຖົ້າຂອງລາວກອງບັກໃຫຍ່ຫັ້ນໄປໃສ່ຕົ້ນກ້ວຍ. ລາວກໍເປັນລັກສະນະນີ້ແຫຼະ ບໍ່ຢູ່ບໍ່ເຊົາຈັກເທື່ອຈ້າທຸກຄົນ. ເວລາວ່າງຈາກວຽກປະຈຳແລ້ວ ລາວກໍຈັບໂນ່ນຈັບນີ້ຢູ່ຕະຫຼອດເວລາ ແລ້ວລາວກໍຈົ່ມວ່າເຈັບແຂນຢູ່ນັ້ນລະ. ກໍຊິບໍ່ໃຫ້ເຈັບຈັ່ງໃດເນາະພີ່ນ້ອງເນາະ ບໍ່ຢູ່ບໍ່ເຊົາຈັກເທື່ອ. ພໍດີຈ້າວຸດເພິ່ນຊວນກິນແກງໜໍ່ໄມ້ທ່ຽງ ເພິ່ນບອກວ່າແກງໜໍ່ໄມ້ທ່ຽງກິນບໍ່? ຈັດໄປຊິຄະ ລໍອະໄລ. ລາວກໍເລີຍຈະທຳແກງໜໍ່ໄມ້ຕອນທ່ຽງ ແລ້ວກໍຊິມີປີ້ງໄກ່ບ້ານນຳ. ພໍດີຕາເວດລາວມີຊິ້ນສ່ວນໄກ່ບ້ານຢູ່ ເຮົາກໍເລີຍເອົາມາປີ້ງກິນນຳເນາະ. ແຕ່ວ່າມື້ນີ້ຊິມີໃຜຕຳບັກຫຸ່ງໃຫ້ກິນຢູ່ບໍ່ນໍ? ແກງໜໍ່ໄມ້ເປັນແກງໜໍ່ໄມ້ຖົງຈ້າ ເພາະວ່າຈ້າວຸດຫັ້ນເພິ່ນບໍ່ມັກກິນແກງໜໍ່ໄມ້ສົດ. ຍາຍວີກໍເລີຍຈັດແກງໜໍ່ໄມ້ນ້ຳເຂັ້ມຂຸ້ນໃຫ້ເພິ່ນເລີຍ. ເພິ່ນບອກວ່າແກງໜໍ່ໄມ້ຖົງນີ້ແຊບກວ່າແກງໜໍ່ໄມ້ສົດອີກ. ກໍຄືວ່ານັ້ນແຫຼະ ມັກໃຜມັກມັນເນາະ. ບາງຄົນກໍຊິມັກແກງໜໍ່ໄມ້ສົດ ສ່ວນຍາຍວີຫັ້ນກິນໄດ້ເບິດ ບໍ່ວ່າຊິເປັນສົດ ຫຼືວ່າບໍ່ສົດ. ໜໍ່ໄມ້ຊຸມື້ນີ້ເນາະ ຊິກິນຍາມໃດກໍຫາໄດ້ຕະຫຼອດເວລາເລີຍ ບໍ່ວ່າຊິເປັນໜໍ່ໄມ້ສົດ ຫຼືວ່າບໍ່ສົດ. ສ່ວນໜໍ່ໄມ້ສົດນະມີຕະຫຼອດປີເລີຍ ເຮົາຄິດຢາກກິນຍາມໃດກໍໄດ້ກິນ. ບໍ່ຄືສະໄໝແຕ່ກ່ອນ ຍາມນີ້ລະຫາໜໍ່ໄມ້ສົດກິນກໍບໍ່ມີ. ສ່ວນຫຼາຍກໍຊິກິນໜໍ່ໄມ້ປິບ ໜໍ່ໄມ້ຫຍັງໄປຈັ່ງຊັ້ນເນາະ. ແຕ່ວ່າຊຸມື້ນີ້ຢາກກິນຫຍັງກໍປູກເອົາເນາະ ໜໍ່ໄມ້ນີ້ກໍປູກກິນຍາມນີ້ກໍຍັງໄດ້ເລີຍ. ແກງໜໍ່ໄມ້ມື້ນີ້ຍາຍວີຍ້ອງຍານາງໃສ່ບັກຄັກເລີຍ ນ້ຳເຂັ້ມຂຸ້ນມາກຈ້າທຸກຄົນ ອົວຕົວເລີຍ. ສ່ວນຜັກຫອມໆເນາະ ຍາຍວີກໍຊິໃສ່ຜັກສະແຍງ ຜັກສະແຍງນາພີ່ນ້ອງເອີຍ. ຜັກສະແຍງນານີ້ແບບສີຫັ້ນຫອມໆເດີ ທີ່ມັນແກ່ແລ້ວ ແລ້ວກໍມີດອກສີມ່ວງຫັ້ນນະ ແບບຊັ້ນນະ ໂອ້ ຫອມຄັກ. ເອົາມາແກງໃສ່ໜໍ່ໄມ້ໄລ່ ຫຼືໜໍ່ໄມ້ຖົງນີ້ ໂອ້ ເຂົ້າກັນຂະໜາດເລີຍເດີຈ້າ. ຈັກເຂັ້ມຂຸ້ນບໍ່ເຂັ້ມຂຸ້ນຫຼາຍກໍຈົນເຕີມນ້ຳລົງໄປອີກເນາະ. ຄົນໄປຄົນມາ ປຸງໄປປຸງມາ ເຂັ້ມຂຸ້ນເກີນໄປ. ຕອນແລກຍາຍວີໃສ່ບັກເຜັດຈິນດາສີແດງເນາະ ແຕ່ວ່າແກງໜໍ່ໄມ້ໃສ່ບັກເຜັດຈິນດານີ້ມັນບໍ່ເຂົ້າກັນເລີຍໃດ໋. ຈ້າວຸດລາວກໍບໍ່ບອກເນາະວ່າມີບັກເຜັດບ້ານມານຳ. ບັກເຜັດບ້ານໜ່ວຍຂຽວໆ ສົ້ມໆນະ ໃສ່ແກງໜໍ່ໄມ້ແຊບໆ. ແກງເສັດແລ້ວ ຈ້າວຸດເພິ່ນກໍເລີຍຂໍຕັກໄປໃຫ້ແມ່ເພິ່ນຈັກຖ້ວຍ ບອກວ່າໃຫ້ຕັກໄປໃຫ້ລາວຫຼາຍໆ ເພິ່ນກໍບໍ່ເອົາ. ເພິ່ນບອກວ່າລາວກິນຜູ້ດຽວ ເອົາແຄ່ຖ້ວຍດຽວກໍພໍເດີ. ສ່ວນໄກ່ຍ່າງຂອງອີຕາເວດຕອນນີ້ກໍສຸກລຽບຮ້ອຍແລ້ວ. ທຸກຢ່າງສຸກລຽບຮ້ອຍແລ້ວກໍຈັດໄປຊິຄະ ລໍອະໄລ. ຊຸມື້ກໍຊິສຸມກັນຕອນຄ່ຳເນາະຈ້າ ແຕ່ວ່າມື້ນີ້ຫາສຸມກັນຕອນທ່ຽງເລີຍ. ສາເຫດຈາກຈ້າວຸດເພິ່ນຢາກກິນແກງໜໍ່ໄມ້ແຫ້ງ ເພິ່ນບອກວ່າແກງໃຫ້ກິນແດ່ ກໍເລີຍໄດ້ກິນແກງໜໍ່ໄມ້ສຸມກັນຕອນທ່ຽງ. ແຕ່ຈິງໆແລ້ວກໍກິນໜໍ່ໄມ້ຕອນທ່ຽງນະ ມັນຖືກຕ້ອງແລ້ວ. ຕອນແລກກໍຄິດວ່າຊິບໍ່ມີໃຜມາຕຳບັກຫຸ່ງໃຫ້ກິນ ພໍດີປ້າດາເພິ່ນມາກໍເລີຍໃຫ້ເພິ່ນຕຳບັກຫຸ່ງໃຫ້ກິນ. ພໍດີເຮົາມີໄກ່ຍ່າງນຳເນາະ ເຮົາກໍເລີຍຕ້ອງສັນຫາແນວແກ້ມພ້ອມ. ຕອນແລກກໍຄິດຢູ່ວ່າເປັນໃຜເນາະຊິມາຕຳບັກຫຸ່ງໃຫ້ກິນ. ພໍດີປ້າດາເພິ່ນມາກໍເລີຍໃຫ້ເພິ່ນຕຳບັກຫຸ່ງໃຫ້ກິນຈ້າ. ຕຳບັກຫຸ່ງ ແກງໜໍ່ໄມ້ ປີ້ງໄກ່ບ້ານ ພີ່ນ້ອງເອີຍ ເຂົ້າກັນຄັກ. ຕຳບັກຫຸ່ງກໍຕຳບັກຫຸ່ງແບບບ້ານໆເຮົາເດີ ບໍ່ຕ້ອງເຜັດປານໃດ. ກິນແກ້ມກັບໄກ່ຍ່າງ ແລ້ວກໍມີແກງໜໍ່ໄມ້ນຳເນາະ ແລ້ວກໍມີເຂົ້າໜຽວຮ້ອນໆ. ອີຕາເວດນີ້ສົດເອົາ ສົດເອົາເດີພີ່ນ້ອງ. ຂະໜາດບອກວ່າມັນຮ້ອນເດີ ເປົ່າແດ່ ເປົ່າແດ່ ກໍຍັງບໍ່ຟັງໄດ໋ດຽວນີ້. ສົດເອົາ ສົດເອົາ ເພິ່ນບອກວ່າມັນແຊບຄັກ. ສະຫຼຸບແລ້ວກໍຄາຍນ້ຳແທບຊິບໍ່ທັນເລີຍຈ້າພີ່ນ້ອງ ມັນລວກປາກເພິ່ນ. ມາເດີຈ້າທຸກຄົນ ມາກິນແກງໜໍ່ໄມ້ນຳກັນ. ແກງໜໍ່ໄມ້ ປີ້ງໄກ່ບ້ານ ແລ້ວກໍມີຕຳບັກຫຸ່ງແບບບ້ານໆ ບ້ານເຮົາພ້ອມ. ຕຳບັກຫຸ່ງແບບບ້ານໆ ໃສ່ຕອນປາແດກນຳ ພີ່ນ້ອງເອີຍ ແຊບໆ. ມາເດີຈ້າ ມາກິນນຳກັນ.